ເມື່ອເລັວໆນີ້ຄັບ ທີ່ສຸນລະກາກອນຄຸນໝິງລາຍງານຄັບວ່າ ນັບຕັ້ງແຕ່ຕົ້ນປີ 2024 ນີ້ ຈຳນວນຜູ້ໂດຍສານ ແລະ ການຂົນສົ່ງສິນຄ້າຂ້າມພົມແດນຜ່ານລົດໄຟຈີນລາວ ຍັງຄົງໂຕຢ່າງແຂງແກຮ່ງ. ຈວບຈົນເຖິງກາງເດືອນກໍລະກະດາຄົມທີ່ຜ່ານມາຄັບ ລົດໄຟຈີນລາວຮອງຮັບສິນຄ້ານຳເຂົ້າ ແລະ ສົ່ງອອກມາກກວ່າ 3.02 ລ້ານຕັນ ເພີ່ມຂຶ້ນຮ້ອຍລະ 29.1 ເມື່ອທຽບເປັນລາຍປີ. ໂດຍສິນຄ້າທີ່ຂົນສົ່ງມີມູນລະຄ່າເກືອບ 1.02 ໝື່ນລ້ານຢວນ ຫຼື ປະມານ 5.06 ໝື່ນລ້ານບາດ ເພີ່ມຂຶ້ນເຖິງຮ້ອຍລະ 61.9 ເມື່ອທຽບລາຍປີ. ຂະນະທີ່ລົດໄຟຈີນລາວ ຊຶ່ງເປີດໃຫ້ບໍລິການຂົນສົ່ງຜູ້ໂດຍສານລະຫວ່າງປະເທດ ເມື່ອວັນທີ 13 ເມສາຍົນ 2023 ໄດ້ຂົນສົ່ງຜູ້ໂດຍສານຂ້າມພົມແດນມາແລ້ວກວ່າ 126,700 ຄົນ ເມື່ອນັບເຖິງຊ່ວງເວລາດຽວກັນ. ໂດຍຊ່ວງຄຶ່ງແລກຂອງປີນີ້ຄັບ ປະລິມານການສົ່ງອອກຜົນລະໄມ້ຈາກລາວໄປຈີນແຊງໜ້າປະລິມານການສົ່ງອອກແຮ່ເຫຼັກ, ຂະນະທີ່ຜະລິດຕະພັນເຄື່ອງຈັກ ແລະ ເຄື່ອງໃຊ້ໄຟຟ້າ ຊຶ່ງລວມເຖິງຊິລິຄອນເວເຟີ ແລະ ໂມໂນຄຣິສຕັນໄລ ໄດ້ກາຍມາເປັນສິນຄ້າສົ່ງອອກຫຼັກຂອງຈີນ. ເຈົ້າໜ້າທີ່ລົດໄຟທ້ອງຖິ່ນລາຍງານວ່າ ຫາກນັບເຖິງວັນທີ 11 ກໍລະກະດາຄົມປີນີ້ ທາງລົດໄຟຈີນລາວໄດ້ຂົນສົ່ງຜົນລະໄມ້ແລ້ວມາກກວ່າ 100,000 ຕັນ ເພີ່ມຂຶ້ນປະມານຮ້ອຍລະ 120 ເມື່ອທຽບເປັນລາຍປີ. ຂອບຄຸນຂໍ້ມູນຂ່າວຈາກສຳນັກຂ່າວ